ཕྲག་དོག་ཞིག་ཡོད་དེ་ནོག་པ། ཁོ་མ་ན་ཅི་ཚང་མ་ཡ་ལེ་ཁོ་གཟུགས་པོ་ཁོ་ང་སང་རིང་། ཁོ་དེ་ནས་གརལ་ཕྲེནཌ་ང་སང་ཁོ་མང་ཐོབ་བ་ནོག། ཅི་ཟེར་ན་ཁོ་མ་ན་ཅི་ཚང་མའི་ནང་པད་མ་ན་ཨ་ཟུག་ཆ་ནོག་ལེ། ཁོ་མ་ན་མི་འདྲ་ཡོད་ཀྱག། དེ་ན་འོ་བཞག་སྟེ་ལེ་ཁོ་མ་ན་རྒྱུ་ཆེན་མོ་ནོག། ཁོ་གཞན་དང་མི་འདྲ་རྒྱུ་ཆེན་མོ་ནོག། ཅི་ཚང་མ་ཡ་ལེ་གླུ་ཞིག་བཏང་ན་ཁོ་སྐད་མ་ན་མི་འདྲ་ཡོད། ངས་ཞིག་བཏང་མཁན་ཅན་པ་ངས་མ་ན་ངའི་སྐད་པོ་ཅི་ཀ་སོང་ཞག་ཁ་རུ་སོང་ཆ་མི་འདུག་ཡ་ལེ། སོང་པ་སང་དུས་རྒྱུན་དུ་ངའི་མཛའ་བོ་ད་ཡིན་པིན་པ་ཡིན་ནའང་ཁོ་མ་ན་ཅི་ཟེར་ཤེས་ནོག། ཀོམ་པི་ཊི་ཤན་ཙོགས་ཤིག་ཡོད་དེ་འདུག་ག་ནོག། ད་ཉི་མ་གཅིག་ཨེག་སི་ཌེན་ཊ་བཅོས་ཏེ་ཤི་ཏོག་ཟེར་ན་ཨ་ཧོ་ཟེར་མཁན་བཅོས་ཟེར་ན་སེམས་མི་ནང་ཁྲིག་སོང་ས་བ་ནོག་པ། ཁྲིག་སོང་ཁོ་མེད་མཁན་སོང་པ་བསམ་མཁན་ཡོང་ཤི་ཆ་རོག། འོ་དེ་བོ་ཅི་ཡོང་ཟེར་ན་གནོད་སེམས་ཡོང་ནོག། དང་པོ་བརྣབ་སེམས་པའི་བཞག་སྟེ་གནོད་སེམས་གྲུ་ད་ནོག། གནོད་སེམས་པོ་ཁྲིད་དེ་ཡོང་ནོག། ཧ་གོ་བ་ལེ། བརྣབ་སེམས་པོ་བཞག་སྟེ་གནོད་སེམས་ཡོང་ནོག། དཔེར་ན་ངས་ཟེར་པ། དཔེར་ན་མི་ཞིག་ཡིན་ན་ཤེལ་ཁང་ཞིག་བརྩིགས་ཏེ་ཁང་པ་མ་བདེ་མོ་ཞིག་བརྩིགས་ཏེ་ཡོད་ན། དེ་བོ་བསམས་ཏེ་སེམས་ཤོར་ཏེ་འདུག་པ། སེམས་པོ་མ་ན་ཤོར་ཏེ་འདུག་པ། ཉི་མ་གཅིག་དེ་ན་འོ་བཞག་སྟེ་ལེ་དེ་ཤེལ་ཁང་འོ་ཚིགས་ན་མེ་ཚིགས་ན་ཁྲིག་སོང་བསམ་པ་ནོག་པ། ད་ང་ནི་ཚིག་མ་ཐུབ། ཤེལ་ཁང་ཞིག་ཚིག་མ་ཐུབ་སྟེ་ཡིན་ནའང་ཁོའི་ཤེལ་ཁང་པོ་ངས་ཚིག་མ་ཐུབ་པ་ཁོ་ཚིག་འགྲིག་བསམ་སྟེ་ཧ་ལེ། ཁོ་མེ་ཚིག་པ་འགྲིག་པ་བསམ་མཁན་ཞིག་ཁ་ཡི་ད་ཟེར་མེད་འགྲོ་པ་ཡ་ལེ། ཟེར་ན་ངོ་ཁྲེལ་ཆེ་ནོག་པ། ཟེར་ཆེ་མ་ནོག་པ། སེམས་མི་གཏིང་ནས་བརྟག་དཔྱད་བཅོས་སང་། བརྟག་དཔྱད་བཅོས་ན་ཧ་གོ་ས་ནོག་པ། བརྟག་དཔྱད་བཅོས་ན་ཧ་གོ་ས་ནོག། དེ་སེམས་མི་ནང་ཡོང་ཧྲི་ཅན་ནོག་སུ་སུ་ཅིག་ཧ་ལེ། མ་ཆེན་མོ་ཞིག་མེད་ན་སེམས་མི་ནང་ཁམས་སང་སོང་བསམ་མཁན་ཅིག་ཡོང་ཧྲི་ཅན་ནོག། དེ་བོ་ག་ནས་ཡོང་ས་ནོག། ཡོང་དགོས་ཤེས་ཅི་ཞིག་ཟེར་ཏེ་ཡོང་ས་ནོག་ཟེར་ན། དེ་བོ་བརྣབ་སེམས་མི་བཞག་སྟེ་ལེ་གནོད་སེམས་དྲུད་དེ་ཡོང་ང་ནོག། གནོད་པའི་སེམས་པོ་དྲུད་དེ་ཡོང་ང་ནོག། འོ་དེ་ཟུག་བྱས་ཏེ་ལེ་རང་རང་མ་ན་ཞིབ་གསལ་བཅོས་ཏེ་བསམ་པ་བཏང་ན་ང་ཏང་དག་ས་བསམ་པའི་ནང་སེམས་མི་ནང་འདྲ་མི་འདྲ་ཡོང་ང་ནོག། དེ་བོ་ཕི་ལོག་ག་ཤད་ཆེ་100 ཡོད་ཀྱག། མི་ཤད་ཆེ་1000 ཡོད་ཀྱག། སེམས་མི་ནང་ཕི་ལོག་ག་ཤད་ཆོག་ཆེ་ཡོད་ཀྱག། ཤད་མི་ཆོག་ཆེ་ཡོད་ཀྱག། ཤད་ན་ཁྲེལ་ཆེ་ཡོད་ཀྱག། ཤད་ན་ཤད་མི་ཉན་ཆེ། ལམ་ལུགས་སྲོལ་ཁྲིམས་མི་ནང་མ་ནི་མི་ཡོང་ཆེ། དེ་ཟུག་མང་པོ་ཡོད་ཀྱག། སེམས་མི་ནང་མི་འདྲ་མི་འདྲ་མི་འདྲ་ཡོད་ཀྱག། དེ་ཀུན་ཚང་མ་ང་ཏང་ཐེག་པ་ཆེན་པོ་བྱང་ཆུབ་སེམས་དཔའི་ཐེག་པའི་ནང་འདི་ཀུན་ཚང་མ་ལྟ་རྟོག་བཅོས་ཏེ་དེ་ནས་མི་བཅོ་ཆེ་སེ་རང་རང་སོ་སོའི་སེམས་མི་ནང་དམ་བཅའ་ག་ནས་མེད་དགོས་ཤེས་ཤིག་ཧ་གོ། འོ་དེ་བོ་དགོས་ཤེས་མ་ཁག་ཅན་ཡིན་ནོག། དེ་དང་པོ་བརྣབ་སེམས་པོ་ཡོང་ད་དེ་ནས་གནོད་སེམས་པོ་འབྲེལ་ལ་ནོག། དེ་ནས་ཚང་མའི་སང་ཐུ་བ་པོ་ལོག་ལྟ་ནོག། ལོག་ལྟའི་སང་ཐུ་བ་མ་ནི་མེད་མོལ་ཏེ་ནོག། ལོག་ལྟ་བོ་ཡོང་དགོས་ཤེས་མ་ནོག། ལོག་ལྟ་ཟེར་ན་བླ་མ་སངས་རྒྱས་མ་ནོག་ཟེར་མཁན་ཙོགས། ཧ་ལེ། སངས་རྒྱས་ཆོས་དགེ་འདུན་ཟེར་མཁན་མ་ནི་མར་དོ་ནི་མེད་ཀྱག་ཟེར་མཁན་ཙོགས། འོ་དེ་ནས་དགེ་བ་བཟང་པོ་དགེ་བ་ཟེར་མཁན་ཅིག་སེམས་ཅན་གཞན་ལ་ཕན་ཐོགས་བཅོས་ན་རང་ཕན་ཐོགས་ཨ་ནོག་ཟེར་འདུག། དེ་བོ་མ་ནི་མ་ནོག། དེ་བོ་མ་ནི་མ་ནོག། ཐག་ཆོད་ཟེར་མཁན་ཙོགས། དེ་ཚོ་ལོག་ལྟ་ཟེར་ནོག། སེམས་ཅན་ལ་ཕན་ཐོགས་ཏེ་ཅི་ཕན་ནན། སེམས་ཅན་ལ་ཕན་ཐོགས་དགོས་ཤེས་ཡང་མེད་ཀྱག་ཟེར་མཁན་ཙོགས། འོ་དེ་ནས་ཅི་ཟེར་ནོག། འོ་གནོད་པ་མ་སྐྱེལ་ཟེར་འདུག་བ་ལེ། ཆོས་ཟེར་ན་གནོད་པ་མ་སྐྱེལ་ཟེར་འདུག། རྫུན་ཡིན་ནོག། གནོད་པ་མི་སྐྱེལ་ཏེ་ག་ཟུག་འདུག་བ་ནོག། གནོད་པ་སྐྱེལ་དགོས་ས་ནོག། གནོད་པ་ད་མ་སྐྱེལ་པ་ག་ནས་འདུག་བ་ནོག། དེ་རྫུན་བཏང་སྟེ་ནོག། ད་ཁོང་ཀུན་ནི་ཆོས་ཟེར་ན་དེ་ཟུག་འདྲ་མི་འདྲ་བཤད་ད་ནོག་ཧེ་ཟེར་མཁན་ཙོགས་ཤིག་མ་ན་ཡིད་ཆེས་མ་ན་མི་ཆོས་མཁན་ཅིག་ད་ལོག་ལྟ་ཟེར་ནོག། འོ་དེ་སངས་རྒྱས་ཆོས་དགེ་འདུན་མེད་ཀྱག་ཟེར་ར་ཙོགས། ཚེ་ཕྱི་མ་ག་ནས་ཡོད་དེ། མི་ཚང་མ་ཤི་ནོག། ཤི་དེ་ཁོ་